མགོན་པོ་ཐུགས་རྗེ་ཆེ་ལྡན་པ། ཐམས་ཅད་མཁྱེན་པའི་སྟོན་པ་པོ། བསོད་ནམས་ཡོན་ཏན་རྒྱ་མཚོའི་ཞིང་། དེ་བཞིན་གཤེགས་ལ་ཕྱག་འཚལ་ལོ། དེ་རིང་བོད་ཟླ་བ་དང་པོའི་ཚེས་པ་13། ཡང་ན་ཆོ་འཕྲུལ་ཟླ་བའི་ཉི་མ་13འི་ཞག་ག། སྟོན་པ་བཀའ་དྲིན་ཅན་ནི་ཆོ་འཕྲུལ་དེ་མེན་ན་རྫུ་འཕྲུལ་ཡ་དམིགས་བསལ་ལས་མཛད་པ་འཕྲིན་ལས་ག་ཟུག་ཞིག་བསྐྱངས་ཏེ་ཡོད་མེད་དེ་སྐོར་ལ་མདོར་བསྡུས་ཤིག་ཞུ་ན་ལེ། མདང་ན་གཙོ་བོ་ང་དང་སྟོན་པ་བཀའ་དྲིན་ཅན་ལ་དམིགས་བསལ་ལས་ང་དང་ཞུ་བ་ཕུལ་མཁན་སྦྱིན་བདག་མཛད་མཁན་སོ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 ་ནས་ཡོད་མཁན་ཙོགས་ལ། དེ་རིང་ངི་ཞག་ག་སྦྱིན་བདག་མཛད་མཁན་པོ་རྒྱལ་པོ་ཤུན་ཙི་ད་ཞུས་མཁན་ཀྱག། སྐྱོད་པ་སང་ན་ཁོང་ངི་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་ཉན་རང་འོ་ད་ང་དང་འཕགས་པའི་དགེ་འདུན་ཚང་མ་དེ་ནས་ཕྱག་འཚལ་ཏེ་མཆོད་པ་ཕུལ་ཏེ་དེ་ནས་ག་ཟུག་མཉན་ཡོད་ཡང་ན་ཤ་ར་བ་སྟི་ཡུལ་ལི་ནང་ང་དམིགས་བསལ་ལས་ཆོ་འཕྲུལ་ལི་ཕི་ཡ་ལྷ་ཁང་ཆེན་མོ་ཞིག་བཞེངས་ཏེ་ཡོད་མཁན། དེ་ནང་ང་སེང་གེའི་ཁྲི་བཤམས་ཏེ་ཡོད་མཁན་པའི་ཀ་སྟོན་པ་བཀའ་དྲིན་ཅན་གདན་འདྲེན་ཞུས་ཏེ་འོ་ད་དེ་རིང་ངི་ཆོ་འཕྲུལ་པོ་སྟན་ན་མཛད་ཟེར་ཏེ་ཞུ་བ་ཕུལ་ཀྱག། སྐྱོད་པ་སང་ད་དེ་རིང་ངི་མཛད་འཕྲིན་པོ་དམིགས་བསལ་ག་ཟུག་ཞིག་ཡིན་ནོག་ཞུ་ན། དེ་ནས་སངས་རྒྱས་བཀའ་དྲིན་ཅན་ནི་སྐུ་གཟུགས་ཀྱི་ལྟེ་བའི་ཁ་ཐང་ནས་དེ་ནས་ང་དང་འོད་མ་ཆེན་མོ་གཉིས་དེ་ཁ་ནས་འཕྲོས་ཏེ་ཡང་མེན་ན་འོད་ཆེན་མོ་གཉིས་བིངས་ཏེ་ནང་། དེ་ནས་དེ་འོད་པོ་གཉིས་ཀ་དེ་ནས་སངས་རྒྱས་སི་སྐུ་གཟུགས་ཀྱི་ཁ་ནས་དེ་ནས་ག་ཟུག་འདོམ་བདུན་ཞུ་ནོག། ད་འདོམ་བདུན་ཞུ་ན་འདོམ་ཟེར་མཁན་པོ་རེ་རེ་ནང་ཁུ་ཚད་ཙམ་ཞིག་ཞུ་ཡོང་ཀྱག་ཞུ་ན་ང་དང་རེ་ལག་པའི་ཁྲུ་ཞུ་མེད་དེ་ལེ། དེ་ནས་ཁྲུ་བཞིའི་ཚད་ལ་འདོམ་གཅིག་ཟེར་ར་ཀྱག་ཧ་ལ་ལེ། ད་དེ་བོ་ང་དང་འདོམ་བདུན་ནི་ནང་ང་རྩིས་ན་མཉམ་པོ། འོ་ད་ཁྲུ་ཙམ་ཆད་ཀྱག་ཞུ་ན་28་ཆད་ཀྱག། འོ་ད་ཁྲུ་28་དེ་རིང་ཚད་ཅིག་ག་དེ་ནས་པད་ཁ་ཐོག་ག་ཀའོ་ཀྱ་དེ་ན། དེ་འོད་ཟེར་བོ་ཁ་ཐོག་ག་ཡོད་མཁན་ཅིག། དེ་ནས་དེ་འོད་ཟེར་ཁ་ཐོག་པའི་ཁ་ནས་མེ་ཏོག་པདྨ་དེ་ཀ་འཁྲུངས་ཏེ་ཡོད་མཁན་ཡང་ན་མེ་ཏོག་པདྨ་སྐྱེས་ཏེ་ཡོད་མཁན། དེ་པདྨའི་སྟེང་ང་དེ་ནས་ང་དང་ད་སྤྲུལ་པའི་སངས་རྒྱས་དེ་ནས་མ་ནས་ད་གྲངས་མེད་མཁན་མ་མང་པོ་ཞིག་འོ་ད་ང་དང་བཞུགས་ཏེ་ཡོད་པ། དེ་ནས་དེ་འོ་ཚང་མ་ཁྱེད་དེ་ན་ག་ཟུག་ང་དང་སྟོང་དང་པོ་སྤྱི་ཕུད་ཀྱི་འཇིག་རྟེན། སྟོང་གཉིས་པ་བར་མའི་འཇིག་རྟེན། སྟོང་གསུམ་པ་སྟོང་གསུམ་གྱི་འཇིག་རྟེན་ཟེར་ཏེ་ད་ང་དང་སྟོང་གསུམ་གྱི་འཇིག་རྟེན་ཚང་མའི་ནང་ཁུ་མ་ནས་གང་སྟེ་ཡོད་མཁན་ཅིག་གྱུར་ཀྱག་ཟེར་ཏེ་ཞུ་ཡ་ནོག། ད་དེ་ཟུག་ཞིག་ང་དང་བདེན་པའི་མཛད་པ་འཕྲིན་ལས་དམིགས་བསལ་ཞིག་ང་དང་གཟིགས་ས་ན་མཉམ་པོ། འོ་ད་དེ་ནས་དེ་དུས་ལ་ཡོད་མཁན་ནི་འཁོར། ད་ང་དང་དགེ་འདུན་རིགས་སུ་འགྲོ་ཡ་དེ་མིན་ན་ང་དང་ད་མི་སྐྱ། འོ་ད་དེ་ནི་དེའི་དུས་ལ་དེ་ནི་སངས་རྒྱས་སི་འཁོར་མ་མང་པོ་ཞིག་ཡོད་དེ་ནོག། དེ་ནི་དེ་ཚང་མ་ཁྱེད་དེ་ན་སངས་རྒྱས་སི་མཛད་པ་འཕྲིན་ལས་ངོ་མཚར་བ་ངོ་མཚར་བ་ཡང་ན་ཧ་ལས་ཤ་ཅན་པོ་ང་དང་མཐོང་ན་མཉམ་པོ་སེམས་མི་ནང་ཁུར་ནས་དེ་ནི་བདེན་པའི་མ་ནས་ད་ཧ་ལས་ཏེ་ད་ཨི་ཟུག་ཞིག་དེ་ནི་བདེན་པའི་ཀ་ཟུག་ཞིག་མ་ནས་ཡོངས་ཏེ་ནོག་བསམ་མཁན་ནི་པད་མ་ནས་ཐུགས་སེམས་མི་ནང་ང་དེ་ཟུག་ཧ་ལས་ཤ་ཞིག་ཡོངས་ཀྱག་ཞུ་ནོག་ཧ་ལ་ལས། དེ་ནང་མཉམ་པོ་མཉམ་པོ་དེ་ནས་ག་ཟུག་སངས་རྒྱས་སི་དེ་ནས་ང་དང་འཁོར་ཙམ་ཞིག་འདུས་ཏེ་ཡོད་ནང་དེ་ཚང་མ་ལ་དེ་ནས་གསུང་ཆོས་མ་རྒྱས་པ་སྩལ་ལ་མཛད་དེ་ནང་འོ་ད་དེ་ནས་དེ་དུས་ལ་ཡོད་མཁན་ནི་དེ་ནས་ག་ཟུག་གདུལ་བྱ་བསོད་ནམས་ཅན་སྐལ་བ་ཅན་ཚང་མ་དེ་ནས་ང་དང་ད་བླ་ན་མེད་པའི་གོ་འཕང་ཐོབ་ཅེས་སི་ཕི་ཡ་བྱང་ཆུབ་མཆོག་ཏུ་སེམས་བསྐྱེད་མཁན་མ་ཚད་པའི་དེ་ནི་ང་དང་ཡིན་སུ་ག་དེ་མངོན་མཐོའི་ལྷ་དང་མིའི་དེ་ནི་ང་དང་གོ་འཕང་རྒྱལ་ལ་ཐོབ་ཅེས་སི་ཕི་ཡ་དེ་ནི་བདེན་པའི་ང་དང་བག་ཆགས་བཟང་པོ་བོར་ར་མཛད་མཁན་དང་མཉམ་པོ་མཉམ་པོ་དེ་ནི་མངོན་མཐོའི་གོ་འཕང་ཐོབ་མཁན་ནང་མ་མང་པོ་ཡོངས་ཀྱག་ཟེར་ཏེ་ཞུ་ཡ་ནོག། སྐྱོད་པ་སང་ད་དེ་རིང་ངི་འོ་ད་སངས་རྒྱས་སི་མཛད་པ་འཕྲིན་ལས་དམིགས་བསལ་པོ་ག་ཟུག་ང་དང་ངི་རྒྱལ་པོ་ཤུན་ཙི་ད་ཞུ་མཁན་ནི་སྦྱིན་བདག་མཛད་དེ། དེ་ནས་མཉན་ཡོད་དེ་ཡུལ་ལི་ནང་ང་ད་སངས་རྒྱས་སི་སྐུ་གཟུགས་ཁ་ཡོད་མཁན་ནི་ལྟེ་བ་བའི་སང་དེ་ནས་ང་དང་དེ་ཁ་ནས་འོད་གཉིས་སུ་ཡོངས་ཏེ། དེ་ནས་དེ་བོ་ཁྱེད་ད་ན་ང་ཏང་ངི་ལག་པའི་ཁྲུ་28ཙམ་ཞིག་གི་དེ་ནས་ཁ་ཐོག་ག་འོད་པོ་པད་རིང་མོ་ཞིག་ཡོངས་ཏེ་ནང་དེའི་ཁ་ནས་དེ་ནས་ཁ་ཐོག་པད་མེ་ཏོག་པདྨ་ལ་བལྟམས་ཏེ་མེ་ཏོག་པདྨའི་ཁ་ཐོག་དེ་ནས་སངས་རྒྱས་གྲངས་མེད་པ་མང་པོ་མང་པོ་ཞིག་བཞུགས་ཏེ་འོ་ད་དེ་ནས་ཁ་ཟུག་ང་ཏང་སྟོང་གསུམ་ཡོད་སྟོང་ཆེན་པོ་འཇིག་རྟེན་ནི་ཁམས་ཚང་མའི་ནང་གོ་ཁྱབ་སྟེ་ནང་འོ་ད་གདུལ་བྱ་སེམས་ཅན་མ་མང་པོ་ཞིག་སྨིན་གྲོལ་ལས་ལམ་མ་སྐོ་ད་མཛད་དེ་ནོག་ཟེར་ཏེ་འོ་ད་དེ་རིང་དེ་ཟུག་ཞིག་ཡིན་ནོག་ཟེར་ཏེ་ཞུ་ཅེས་སིན་ཀ་ས། འོ་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།